ສະບາຍດີພໍ່ແມ່ພີ່ນ້ອງປ້ອງປາຍເບິດສຸຄົນເນາະ FC ທາງຊ່ອງບ່າວພູມ Channel ເນາະ. ມື້ນີ້ບ່າວພູມກະຊິມາຕາມແນວທາງພີ່ນ້ອງຄືເກົ່າເນາະ ສຳລັບແນວທາງຫວຍລັດຖະບານໄທເນາະ. ສຳລັບມື້ນີ້ເນາະພີ່ນ້ອງເນາະ ກະຖືວ່າປັງຢູ່ພີ່ນ້ອງ ແຕ່ວ່າບ່າວພູມບໍ່ໄດ້ມາລົງໃຫ້ເນາະພີ່ນ້ອງເນາະ ກະປັງຢູ່ໃນສຳລັບບ້ານຂຽວເນາະພີ່ນ້ອງເນາະ. ສຳລັບແນວທາງບ່າວພູມມື້ນີ້ກະຖືວ່າປັງເນາະພີ່ນ້ອງ. ເຮົາກະໄປຕາມກັນຕໍ່ເນາະພີ່ນ້ອງເນາະ ບາດນີ້ຂອງງວດວັນທີ 1 ພຶດສະພາເນາະພີ່ນ້ອງເນາະ ງວດວັນທີ 1 ພຶດສະພາຄົມ 2568 ເນາະພີ່ນ້ອງເນາະ. ກະໄປຕາມນຳກັນເລີຍເນາະພີ່ນ້ອງເນາະ ສຳລັບແນວທາງລັດຖະບານໄທເນາະ. ບ່າວພູມກະບໍ່ໄດ້ມາລົງແນວທາງໃຫ້ພີ່ນ້ອງດົນແລ້ວເນາະພີ່ນ້ອງ ສຳລັບຊ່ອງນີ້ເນາະ. ບາດນີ້ກະບ່າວພູມກະຊິມາລົງໃຫ້ຕະຫຼອດເນາະພີ່ນ້ອງເນາະ ບາດນີ້ເນາະ. ເພາະວ່າຫຍັງ ຊ່ອງບ່າວພູມມັນກະກັບມາແລ້ວເນາະ ບ່າວພູມກະເລີຍຊິມາລົງແນວທາງໃຫ້ພີ່ນ້ອງຕະຫຼອດເດີພີ່ນ້ອງເດີ ບາດນີ້ສຳລັບຊ່ອງນີ້ເນາະ ລັດຖະບານໄທເນາະ. ໂຕໜັງສືບ່າວພູມບໍ່ງາມເດີພີ່ນ້ອງເດີ ນີ້ ຂຽນຈັ່ງໃດກະບໍ່ງາມເນາະພີ່ນ້ອງເນາະ. ຄຳວ່າລັດຖະບານໄທນີ້ ຂຽນຈັ່ງໃດກະບໍ່ງາມພີ່ນ້ອງເອີຍ. ບ່າວພູມກະພະຍາຍາມຂຽນໃຫ້ມັນງາມ ແຕ່ວ່າມັນບໍ່ງາມພີ່ນ້ອງ. ນີ້ເນາະ ສຳລັບລັດຖະບານໄທເນາະ ງວດວັນທີ 1 ເນາະພີ່ນ້ອງເນາະ 1 ພຶດສະພາຄົມເນາະພີ່ນ້ອງເນາະ ຕົງກັບວັນຫຍັງ ວັນພະລືຫັດເນາະພີ່ນ້ອງ ຕົງກັບວັນພະລືຫັດເດີພີ່ນ້ອງເດີ ຕົງກັບວັນພະຫັດເນາະ. ສຳລັບງວດວັນທີ 1 ກະ ຕົງກັບວັນພະຫັດເນາະພີ່ນ້ອງເນາະ. ມື້ນີ້ ງວດນີ້ສົງໄສຊິມີແຕ່ເລກຄີກເດີພີ່ນ້ອງເອີຍ ສົງໄສມີແຕ່ເລກຄີກເນາະ ງວດນີ້ເນາະພີ່ນ້ອງ. ມັນກະບໍ່ແນ່ເນາະພີ່ນ້ອງເນາະ ສຳລັບລັດຖະບານໄທເນາະພີ່ນ້ອງ. ຂະໜາດມື້ນີ້ມັນຍັງອອກ 227 ເນາະພີ່ນ້ອງເນາະ. ງວດໜ້າຈັກວ່າຊິເປັນ ອາດຊິເປັນ 77 ກະໄດ້ເນາະພີ່ນ້ອງເນາະ. ມັນກະບໍ່ແນ່ນອນເດີພີ່ນ້ອງເດີ ສຳລັບລັດຖະບານໄທເນາະ ອາດຊິເປັນ 7 ກະໄດ້ເນາະພີ່ນ້ອງເນາະ ງວດໜ້າເນາະ. ເຮົາກະມາເບິ່ງນຳກັນເນາະພີ່ນ້ອງເນາະ. ບ່າວພູມກະຊິມາຈັບຄູ່ແບບງ່າຍໆເນາະພີ່ນ້ອງເນາະ. ສຳລັບສູດນີ້ກະ ດຽວບ່າວພູມຊິຂຶ້ນໃຫ້ໃນບ່ອນນີ້ເນາະ ສຳລັບຕົວເລກທີ່ບ່າວພູມຊິເອົາມາຈັບຄູ່ເນາະ. ພີ່ນ້ອງຢ່າງົງເດີພີ່ນ້ອງເດີ ມັນເປັນມິຕິໃໝ່ເນາະພີ່ນ້ອງ ມັນກະຊິມີຢູ່ເນາະ ສຳລັບຕົວເລກກະພີ່ນ້ອງ. ໂອ້ຍ ບ່າວພູມຕ້ອງຂຽນອີກລັອກໜຶ່ງພີ່ນ້ອງ. ເພາະມັນມີເລກຫົກໂຕເນາະພີ່ນ້ອງເນາະ. ນີ້ກະມາເບິ່ງນຳກັນເນາະ ວ່າຊິມີໂຕໃດແດ່ພີ່ນ້ອງ. ເພາະວ່າຫຍັງ ມັນກະມີ 3 7 9 1 3 ນີ້ພີ່ນ້ອງ. ເພາະວ່າຫຍັງ 7 ຊົນກັນນີ້ເນາະ ຈັກວ່າ 7 ຊິມາເນາະພີ່ນ້ອງເນາະ. ນີ້ມັນກະບໍ່ແນ່ເດີພີ່ນ້ອງເດີ ສຳລັບລັດຖະບານໄທງວດວັນທີ 1 ນີ້ເນາະພີ່ນ້ອງເນາະ. ນີ້ສຳລັບສູດນີ້ເນາະ ສູດອາດຊິເປັນເນັ້ນລ່າງກະໄດ້ພີ່ນ້ອງ ສຳລັບສູດນີ້ເນາະພີ່ນ້ອງເນາະ. 8 14 16 18 25 ແລະກະຍັງໄດ້ເດັ່ນ 7 ກັບ 8 ນີ້ນະພີ່ນ້ອງ. ໂອ້ຍ ສົງໄສ 7 ມາຢູ່ເດີພີ່ນ້ອງເອີຍ ສຳລັບງວດໜ້ານີ້ເນາະ. ສາຍຮູດສາຍວິ່ງກະໃຫ້ໄປວິ່ງໂລດພີ່ນ້ອງ 7 ບໍ່ 7 ກະ 4 ແຫຼະໄປນະ. ກະມາຈັບຄູ່ນຳກັນບາດນີ້ພີ່ນ້ອງ ສຳລັບແນວທາງເນາະ ລັດຖະບານໄທງວດວັນທີ 1 ພຶດສະພາເນາະພີ່ນ້ອງເນາະ. ເຮົາກະມາຈັບນຳກັນນີ້ພີ່ນ້ອງນີ້ ຈັບໃນນີ້ແຫຼະພີ່ນ້ອງນີ້ 31 33 37 ນີ້ແຫຼະເນາະ. ກະມາຈັບເລີຍພີ່ນ້ອງ 31 33 37 7 ບາດນີ້ພີ່ນ້ອງ 71 73 ມີແລ້ວເນາະ ນີ້ 37 73 ມີແລ້ວເນາະ. ເຮົາກະເອົາ 77 ເລີຍພີ່ນ້ອງ 77 9 ບາດນີ້ພີ່ນ້ອງ 91 93 ແລ້ວກະ 97 98 ນີ້ບ່າວພູມເພີ່ມໃຫ້ເດີພີ່ນ້ອງເດີນີ້ ເພາະວ່າມັນບໍ່ໄດ້ມີໃນຕາຕະລາງເນາະ ແຕ່ວ່າບ່າວພູມເພີ່ມໃຫ້ພີ່ນ້ອງ. ສຳລັບທີ່ບ່າວພູມມັກເນາະພີ່ນ້ອງເນາະ ອັນນີ້ກະມີ 98 97 ແລ້ວກະ 78 ບໍ່ມີເນາະພີ່ນ້ອງເນາະ. ສ່ວນໃຜທີ່ມັກ 78 ກະເອົາໄປຈັບເດີພີ່ນ້ອງເດີ ແລ້ວກະ 77 37 39. ນີ້ກະຄືໂຕບ່າວພູມມັກເນາະພີ່ນ້ອງເນາະ. ສຳລັບສາຍຮູດສາຍວິ່ງກະໄປຮູດໄປວິ່ງເອົາເດີພີ່ນ້ອງເດີ. ຕົວເລກກະເປັນພຽງແນວທາງເນາະພີ່ນ້ອງເນາະ ມີເຂົ້າມີຫຼຸດ. ຕົວເລກເປັນພຽງແນວທາງເນາະພີ່ນ້ອງເນາະ ມີເຂົ້າແລ້ວກະມີຫຼຸດເນາະ. ນີ້ເນາະພີ່ນ້ອງ ສຳລັບຊຸດສາມໂຕເນາະ ດຽວບ່າວພູມກະຊິຍໍອອກມາໃຫ້ເນາະ ຊຸດສາມໂຕ. 879 ແລ້ວກະ 391 ເອົາເດີພີ່ນ້ອງ ນີ້ຄືຊຸດສາມໂຕເນາະພີ່ນ້ອງເນາະ. ໃຜມັກແນວທາງຂອງບ່າວພູມ Channel ກໍຝາກກົດໄລ ກົດແຊ ກົດຕິດຕາມຄືເກົ່າເດີພີ່ນ້ອງເດີ. ນີ້ ສຳລັບຄລິບນີ້ເນາະ ບ່າວພູມກະຊິຝາກພີ່ນ້ອງໄວ້ພຽງສ່ຳນີ້ເນາະ ດຽວຈະມາພໍ້ກັນຄລິບໜ້າເນາະພີ່ນ້ອງເນາະ. ກະຢ່າລືມກົດໄລ ກົດແຊເດີພີ່ນ້ອງເດີ. ການກັບມາຂອງບ່າວພູມເນາະພີ່ນ້ອງເນາະ ກໍຂໍໃຫ້ປັງໆເນາະ ສຳລັບງວດວັນທີ 1 ພຶດສະພາຄົມ 2568 ເນາະ. ແລ້ວກະອັນນີ້ຄືຊຸດເຕັມເນາະພີ່ນ້ອງເນາະ ດຽວຊຸດສະຫຼຸບເນາະ ບ່າວພູມຊິມາສະຫຼຸບໃຫ້ອີກທີໜຶ່ງເດີພີ່ນ້ອງເດີ. ເຮົາກໍເອົາຊຸດເຕັມໄປເບິ່ງກ່ອນເນາະພີ່ນ້ອງ. ສ່ວນມາກຊຸດນີ້ກໍເນັ້ນລ່າງຢ່າງດຽວເນາະພີ່ນ້ອງເນາະ ມາລ່າງ ຢ່າງມື້ນີ້ກໍເຂົ້າທີ່ລ່າງ 85 ພີ່ນ້ອງ. ສຳລັບຄລິບນີ້ກໍຝາກພີ່ນ້ອງໄວ້ພຽງສ່ຳນີ້ເນາະພີ່ນ້ອງເນາະ. ອ້າວ ສະບາຍດີຄັບ.